ສົງທັງໝົດ ປີນີ້ມີຢູ່ 413 ອົງ. ສາມະເນນທົ່ວແຂວງນີ້ກະມີ 1,269 ຕົນ 1,269 ຕົນ ເປັນສາມະເນນ. ສ່ວນແມ່ຂາວປະຈຳ ແມ່ຂາວປະຈຳເລີຍກັບພໍ່ຂາວປະຈຳເລີຍ ມັນບໍ່ຄ່ອຍມີນະ ມັນບໍ່ປົກກະຕິ ຄືລະດູພັນສາລະຈຶ່ງມາ. ຂ້ານ້ອຍຂໍລາຍງານສະພາບວັດນີ້ ສະເພາະວັດນີ້ມັນສ້າງຂຶ້ນເມື່ອປີ 2008 ນະ ແມ່ນທ່ານອາຈານບຸນທະວີນີ້ແຫຼະ ເປັນຜູ້ພາອັນແຂກຝຣັ່ງມາພົບ ເປັນຜູ້ຈຸດຊະນວນວ່າຊີ້ ຈຸດຊະນວນໃຫ້ສ້າງວັດ. ເມື່ອກ່ອນນີ້ສາມະເນນມັນຕິດຢູ່ໃນເມືອງຫຼາຍ ເລີຍມາສ້າງວັດນີ້ໂດຍການຊື້ທີ່ດິນ ຍາດໂຍມມາບໍລິຈາກຊື້ທີ່ດິນຊ່ວຍ ກະໄດ້ດິນຢູ່ 9.6 ເຮັກຕາ 9.6 ເຮັກຕາ ມັນຖືກຈັກໄລ່ ທາງໄທເຮົາໄລ່ເປັນໄລ່ 9.6 ກໍມາເປີດເປັນວິປັດສະນາກ່ອນ ເຮັດວິປັດສະນາເພື່ອໃຫ້ຍາດໂຍມຮັບຮູ້ວ່າເຮົາມີ ເຮົາຈະສ້າງວັດຢູ່ຈຸດນີ້ ແລ້ວຕໍ່ມາແລ້ວກໍມາເຮັດເປັນໂຮງຮຽນ ສ້າງໂຮງຮຽນ ປີ 2011 ນີ້ ເປົ້າໝາຍຫຼັກໆ ທາງຄະນະສົງຂອງແຂວງເຮົາກໍຢາກສ້າງຈຸດນີ້ໃຫ້ເປັນມະຫາວິທະຍາໄລສົງ ກໍເລີຍວ່າໄດ້ລົມນຳພະອາຈານໃຫຍ່ເພິ່ນນີ້ ປີ 2011 ເນາະ. ພະອາຈານໃຫຍ່ຮອງອະທິການບໍດີ ມຈລ ຂອນແກ່ນ ເພິ່ນໄດ້ມາຊ່ວຍຊຸກຍູ້ ຄືນຳເອົາ ຮັບເອົາພະສົງວັດເຮົາ ແຂວງເຮົາ ໄປສຶກສາຢູ່ຂອນແກ່ນ ກະຫຼາຍອົງຢູ່ນະ ກັບມາ ພະອາຈານພັນທອງນີ້ກໍແມ່ນອົງໜຶ່ງ ເປັນສະຫາຍຂອງວັດພະອົງ ແຕ່ກະເງື່ອນໄຂຍັງບໍ່ພຽງພໍທີ່ຈະສ້າງເປັນວິທະຍາໄລໄດ້ ອັນນັ້ນກໍເລີຍໄດ້ມາເລີ່ມຕັ້ງແຕ່ປະຖົມ ມັດທະຍົມ ດຽວນີ້ມັດທະຍົມນີ້ກໍໄດ້ແລ້ວ ປະຖົມນີ້ກໍໄດ້ແລ້ວນະ ແຕ່ໂຮງຮຽນນັ້ນຍັງບໍ່ແລ້ວເທື່ອ ປະຖົມ ແຕ່ເຮົາຮຽນຢູ່ໃນໂຮງຮຽນມັດທະຍົມໄດ້. ຫຼັງຈາກແລ້ວໂຄວິດມານີ້ ມັນ ພາຍຫຼັງໂຄວິດເນາະ ຄືນັກຮຽນນີ້ມັນບໍ່ຫຼາຍ ຜູ້ທີ່ເຂົ້າມາບວດມັນບໍ່ຫຼາຍ ຈົນມັນຕົກຫຼົ່ນໄປ ຈາກ 600 700 ຕົນ ແຕ່ລະປີນີ້ນະ ຮັບເອົາມັນຈະບໍ່ຕ່ຳກວ່າ 620 ເຂົ້າມາຢູ່ນີ້. ເມື່ອປີໂຄວິດເຂົ້າມານີ້ມັນຍັງ 520 ຈົນມາໂຄວິດລະບາດແຮງ ມັນຍັງເຫຼືອ 479 ຕົນ. ຫຼັງຈາກໂຄວິດແທ້ໆແລ້ວ ມັນຍັງເຫຼືອແຕ່ 300 311 ຈົນມາຮອດມື້ນີ້ນີ້ ຍັງເຫຼືອ 267 ຕົນ ສາມະເນນ ພະ 11 ອົງ ຊ່ອຍກັນຢູ່ນີ້ເບິ່ງ ກໍສ່ວນຫຼາຍແລ້ວເປັນຊົນເຜົ່າມົ້ງ ເຜົ່າມົ້ງນີ້ຈະໄດ້ລາວ 60 ເປີເຊັນ ເຜົ່າຂະມຸນີ້ກະປະມານ 30 ທີ່ເຮົາເຫັນຢືນລຽງກັນຢູ່ຫັ້ນ ຈະເປັນມົ້ງສ່ວນຫຼາຍ. ສະພາບທັງໝົດ ສະພາບວັນນີ້ກະມັນມາຮອດມື້ນີ້ກະຖືວ່າສະດວກສະບາຍຫຼາຍຢ່າງ ສະດວກສະບາຍ. ຄືສະໄໝຕອນພະອາຈານໄດ້ເພິ່ນມາປີນັ້ນ ເຮົາລຳບາກຫຼາຍ ລຳບາກຫຼາຍ ແຕ່ກະຂໍຂອບພະຄຸນນຳພະອາຈານ ໃນຕອນນັ້ນເນາະ ທີ່ທາງຂອນແກ່ນເຮົາໄດ້ໃຫ້ຄວາມອຸປະຖຳຫຼາຍໆຢ່າງ ກໍໄດ້ຮັບກະຖິນນຳທາງ ມຈລ ຂອນແກ່ນ ທາງ ກະຖືວ່າມັນເປັນຈຸດທີ່ວ່າເຮັດໃຫ້ເຮົາໄດ້ມີໂອກາດນະ ຈຸດສະໄໝທີ່ທາງ ມຈລ ມາຂອນແກ່ນ ໄດ້ມີໂອກາດມອງເຫັນວ່າຊິເປັນແນວໃດແນວໃດ ຈົນມາຮອດມື້ນີ້ນີ້ຈະ ທາງຂອງເຮົານີ້ຈະໄດ້ມີຄວາມສະດວກສະບາຍຫຼາຍແລ້ວ ຄືດັ່ງທີ່ຄູບາອາຈານເພິ່ນໄດ້ເຫັນ. ສະນັ້ນມື້ນີ້ນີ້ຂ້ານ້ອຍກໍຂໍສະແດງຄວາມຂອບອົກຂອບໃຈຜູ້ບຸນຄຸນ ທາງພະອາຈານໃຫຍ່ທຸກອາດທຸກອົງເນາະ ທີ່ຜ່ານມາ ແລະກະໃນມື້ນີ້ກໍຂໍສະແດງຄວາມຂອບອົກຂອບໃຈນຳຄູບາອາຈານທັງຫຼາຍ ທີ່ໄດ້ສະຫຼະເວລາມາຢ້ຽມຢາມຖາມຂ່າວ. ກໍຂໍໃຫ້ຄູບາອາຈານທຸກອາດທຸກອົງ ຈົ່ງມີສຸຂະພາບເຂັ້ມແຂງແຂງແຮງ ແລ້ວກໍມີພະລານາໄມສົມບູນ ເປັນຮົ່ມໂພຮົ່ມໄຊໃຫ້ຊາວພຸດທັງໄທ ແລະ ລາວ. ຂໍໃຫ້ງອກງາມໃນສິນໃນທຳຂອງພະສຳມາສຳພຸດທະເຈົ້າຕະຫຼອດໄປ. ທ່ານອາຈານ ສາທຸ ຄຳແກ້ວ ອິນທິພັດໂຕ ນະຄັບ ທາງ ປປສ ຂອງເມືອງຫຼວງພະບາງ ແຂວງຫຼວງພະບາງ ທ່ານຄູບາອາຈານທຸກທ່ານ ທັງຝ່າຍ ສປປ ລາວ ແລະ ທາງຝ່າຍມະຈຸລານະຄັບ ທ່ານ ວົງສະຫວັນ ທ່ານປະທານສະພາແຂວງຫຼວງພະບາງ ທ່ານບຸນສົມ ບຸນມະນີ ແລະ ທຸກໆທ່ານ. ກ່ອນທີ່ຈະໄດ້ພູດອະໄລໃນນາມມະຫາວິທະຍາໄລ ຢາກໃຫ້ທ່ານເຈົ້າຄຸນພະສີ ພັດທະລະສາລະບັນດິດ ຄະນະບໍດີຄະນະຄະລຸສາດ ໄດ້ແນະນຳຜູ້ບໍລິຫານ ຊຶ່ງເປັນພະເຖລະຜູ້ໃຫຍ່ທີ່ບໍລິຫານມະຫາວິທະຍາໄລມະຈຸລາລົງກອນລາຊະວິທະຍາໄລ ແລະ ອົງກອນຄະນະສົງໄທ ໃຫ້ທີ່ປະຊຸມໄດ້ຮູ້ຈັກທ່ານກ່ອນ. ນິມົນທ່ານເຈົ້າຄຸນ. ຂໍອະນຸຍາດແນະນຳຜູ້ບໍລິຫານທີ່ເດີນທາງມາໃນວັນນີ້ ໃນຝ່າຍຂອງມະຫາວິທະຍາໄລມະຫາຈຸລາລົງກອນລາຊະວິທະຍາໄລນະຄັບ ນຳໂດຍພະເດດພະຄຸນທ່ານປະທານ ຮອງສາດສະດາຈານ ດຣ. ພະເທບ ວັດຊະລະສາລະບັນດິດ ເປັນຮອງອະທິການບໍດີຝ່າຍວາງແຜນ ແລະ ພັດທະນາຂອງ